ཏེ་བོའི་ཀ་ཨི་ཀ་ང་ཞེ་གྲོས་བསྡུར་སོང་སྟེ་ང་ཞེ་ཐག་བཅད་ལེན་ཕིན་ལེ། དང་པོ་ད་ཏེ་ནེ་ཨི་སྟེལ་མེཊ་ཅིག་སོང་སྟེ་འདུག་ང་ཏང་ལེ། ང་ཞེ་སྐད་གཏོང་ས་བཞི་པའི་སྐོར་ལ་ང་ཞེ་ཏེ་གཏོང་ས་བོ་གཙོ་གཞུང་ང་བོར་ཏེ་ཡོད་པིན། ཏེ་གཙོ་གཞུང་ནང་མཉམ་པོ་ཏེ་ནེ་འདི་ཞག་ཇམ་མུ་ཐག་བཅད་བཏང་ཁན་ནང་བཞིན་ཧོམ་མི་ནིས་ཊར་ནང་མཉམ་པོ་ང་ཞེ་གོ་མ་མི་ཁ་ཅིག་ང་ཏང་འཐུས་མི་ཁ་ཅིག་སོང་སྟེ་ང་ཏང་སྤེ་ར་བཏང་ཅེས་སི་ཀ་ང་ཞེ་ཏེ་ཨུ་ཚུགས་བཏང་ངད་པིན་ལེ། ད་དེ་རིང་མི་ཊིང་ནང་ཐག་ཆོད་ཁན་ནང་བཞིན་ང་ཞེ་ཏེ་བོ་ཐག་ཆོད་དེན་ལེ། ཀི་ཐོ་རེ་ཧོམ་མི་ནིས་ཊྲི་ཕྱོགས་ནེ་སྤེ་ར་བཏང་ཅེས་ལ་བོ་དར་ན་ཧོམ་མི་ནིས་ཊར་ནང་མཉམ་པོ་ཨིན་འགྲོ་ཡ་MO ཧོམ་ནང་མཉམ་པོ་ཨིན་འགྲོ་སུའི་བོད་ནང་ང་ཞེ་སྤེ་ར་བཏང་ཅེས་ལ་ང་ཞེ་ཏེ་ཡར་ཨིན་ལེ། ང་ཞེ་ཆ་ཅེས་ལ་ཏེ་ཡར་ཨིན། ཏེ་ནང་ང་ཏེ་ནེ་KDA ནང་ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་སྤྱི་འཐུས་མི་རིགས་ཆེན་ཏེ་ང་ཞེ་མ་ཏན་ཏན་ཞིག་ཏེ་ནེ་ང་ཏང་སིགས་ཤེ་ཌུལ་ལི་ནང་ལྟར་ཐོབ་འདུག་ཟེར་པ་སིགས་ཤེ་ཌུལ་ལི་ཚད་ཐོབ་ཅེས་སི་ཕི་ཡ་ང་ཏང་གཉིས་པ་བོ་ཨིན་པིན་ལེ། དོན་ཚན་གསུམ་པ་བོ་ཏེ་ནེ་གླེ་ནང་ཀར་གིལ་ལ་པར་ལི་མེན་ཊི་གོ་ནས་རེ་རེ་ཐོབ་དགོས་ཟེར་ཁན་ནི་ཏེ་ང་ཏང་ཅིག་ཌི་མཱནཌ་བོ་ཡོད་པིན། ཏེ་ནེ་བཞི་པ་བོ་ཏེ་ནེ་ང་ཏང་ཁྱོག་ཐོང་ན་ཆུང་ངུ་ལ་ཏེ་ནེ་ལས་སྣེ་ཐོག་ནེ་མ་དཀའ་ལས་ཆེན་མོ་ཡོད་ཏེ་ནོག་ང་ཏང་། ཅི་ཞུ་ན་དག་ས་ང་ཏང་ལ་དྭགས་སི་ནང་ང་ཡུ་ཊི་ཚད་ཐོབ་ཐལ་སྟིང་ནེ་ཏེ་ནེ་ང་ཏང་ཨི་སྲུང་སྐྱོབ་གུན་མེད་ཁན་བེ་བཞག་སྟེ་ཏེ་ནེ་ལ་དྭགས་ས་སུ་ཞིག་ཡོངས་ཀྱང་ཏེ་ནེ་གོ་ནས་ལེན་ཉན་ཅེས་ཏེ་ཙོགས་སི་ཉེན་ཁ་ཡོད་པིན། ཏེ་སྐོར་ལ་ང་ལ་ང་ཏང་ཚང་མས་འབད་བརྩོན་ཅོས་ཁན་ནང་བཞིན་ཏེ་ཐག་བཅད་པོ་སོང་སྟེ་ཡོད་པིན། ཙམ་ཞིག་ལ་དྭགས་སི་ནང་ང་ཏང་གོ་ནས་བིང་ང་འགྲོ་ཏེ་ཚང་མ་ཏེ་ནེ་ང་ཏང་ལ་དྭགས་པ་མ་ནེ་ཐོབ་མི་ཐོབ་ཅེས་སི་ཕི་ཡ། ཏེ་བེ་ན་ཏེ་ནེ་དོན་ཚན་བཞི་པ་བོ་ཏེ་བོ་ཨིན་པིན་ང་ཏང་། ད་དེ་རིང་ང་ཞེ་མ་ཁོང་ཚེར་ཀ་རག་ཁོང་ཁྲོ་རག་གི་དུས་སི་ཙམ་མང་པོ་བུད་དེ་སྟིང་ནང་ཏེ་ནེ་གཙོ་གཞུང་གི་ཕྱོགས་ནེ་ཏེ་ནེ་ཨི་དོན་ཚན་གུན་སེལ་ཅེས་སི་ཕི་ཡ་ཏེ་ནེ་ཁོང་ཕྱོགས་ནེ་སྤེ་ར་བཏང་ཅེས་སི་ཚིར་ཀ་བོ་དེ་རིང་ཚུགས་པ་ང་ཏང་འགོ་འཛུགས་ཆ་མ་ཐུབ་པ་ཨིན་ནོག། ཏེ་བོ་བརྟེན་ཏེ་ཏེ་ནེ་དེ་རིང་ང་ཏང་ཀར་གིལ་ལི་ཀ་ཨི་སང་སྔུན་ལ་ང་ཞེ་གླེ་ན་ཨེ་པེགས་བོ་ཌི་མི་ཊིང་གཉིས་གསུམ་སོང་པིན་ལེ། ཏེ་ན་ཐག་བཅད་སོང་། ཀར་གིལ་ཌེ་མོ་ཀེ་རེ་ཊིག་ཨེ་ལ་ཡན་སི་ནང་མཉམ་པོ་ང་ཏང་དེ་རིང་མི་ཊིང་སོང་སྟེ་སྟིང་ནེ་ཏེ་ནེ་ཨི་ཕྱིན་ཆད་ལ་ཏེ་ནེ་ང་ཏང་ཨེ་པེགས་བོ་ཌི་ནང་KDA ཏེ་ནེ་ཅི་སི་ཊ੍ރེ་ཊེ་ཇིག་བོར་ཅན་ཏེ་བོའི་སྐོར་ལ་ང་ཏང་དེ་རིང་ཨི་ཀ་སྤེ་ར་ཅིག་ཆེན་ཟེར་ཁན་བོ། ཏེ་བོ་སོང་པ་སང་དེ་རིང་ཨི་ཀ་ཏེ་ནེ་མ་རྒྱས་པ་ང་ཏང་KDA ནང་ཨེ་པེགས་བོ་ཌི་བར་ལ་ང་ཏང་སྤེ་ར་སོང་སྟེ་ཚང་མ་ཐུགས་རྒྱུས་ཨིན་ནོག་ལེ། ཏེ་ནེ་ཉེ་ཐུབ་རང་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ཨིན་ཝའི་རོན་མེན་ཊ་ལིསཊ་བསོད་ནམས་དབང་ཕྱུག་གི་ཏེ་ནེ་ཉི་མ་ལྔའི་ང་ཏང་ཁོང་ངི་བུག་ཧར་ཏལ་ཅོས་ཏེ་ཏེ་ནེ་ང་ཏང་KDA ནང་ཨེ་པེགས་བོ་ཌི་ཏེ་ནེ་དོན་ཚན་གུན་ལ་ཁོང་ཕྱོགས་སྐྱོད་ང་ཏང་མཛད་དེ་ཨིན་པིན་ལེ། ཏེ་བོ་བརྟེན་ཏེ་ཏེ་ནེ་ང་ཏང་ཨི་བོ་འཛམ་གླིང་གང་པོའི་ནང་ཏེ་ནེ་རྒྱ་གར་གང་པོའི་ནང་ཏེ་ནེ་མ་མང་པོ་ཨི་ཁྱེད་དེ་ཏེ་ནེ་ང་ཏང་ཕྱོགས་སྐྱོད་མ་རྒྱལ་ལ་ཡོངས་པིན་ལེ། ཏེ་ཟ་ནེ་ཏེ་ནེ་ཁོང་ཏེ་ཐག་བཅད་བཏང་སྟེ་ཡོད་པིན་ལེ། འགོ་འཛུགས་པའི་ཀ་ཏེ་ནེ་ཉི་མ་ལྔའི་ཁོང་ངི་ཏེ་ནེ་ང་ཏང་བུག་ཧར་ཏལ་ཅོ་ཅེས་ཨིན། ཏེ་སྟིང་ནེ་ཟླ་གཅིག་གཉིས་སི་སྟིང་ནེ་ཏེ་ནེ་ཉི་མ་10། ཏེ་སྟིང་ནེ་ཉི་མ་15། ཏེ་ན་ཙོགས་ནམ་ཚུགས་པ་ཨི་དོན་ཚན་གུན་ང་ཏང་འགྲུབ་པ་མེད་འགྲོ། ཏེ་ཚུགས་པ་ཁོང་ངི་བུག་ཧར་ཏལ་ཅོ་ཅེས་སི་ཏེ་ནེ་རྩོད་པ་ཚུགས་ཅེས་པོ་ཨིན་པིན་ལེ། ད་དག་ས་ཁོང་ཁྱབ་བསྒྲགས་ཅོས་ཁན་ནང་བཞིན་ཏ་རིག་26ནེ་ཡོང་བ་ཏེ་ནེ་ཁོང་ངི་ཉི་མ་10འི་བུག་ཧར་ཏལ་ཅོ་ཅེས་ཁོང་ངི་དག་ས་ཁྱབ་བསྒྲགས་མཛད་དེ་ཡོད་ལེ། ཏེ་བོ་ཏེ་ནེ་ང་ཞེ་ཨེ་པེགས་བོ་ཌི་ནང་KDA མཐར་སྐྱེལ་ཏེ་ནེ་ཁོང་ང་ཕྱོགས་སྐྱོད་ཅོ་ཅེས་ཨིན་ཟེར་ཁན་ནི་ཏེ་ཐག་བཅད་པོ་སོང་སྟེ་ཨིན་ལེ། ཏེ་ནེ་གསུམ་པ་བོ་ཏེ་ནེ་ཚང་མ་ཐུགས་རྒྱུས་སུ་ལ་ང་ཏང་ལ་དྭགས་སི་ནང་ཏེ་ནེ་ཁྱོག་ཐོང་ན་ཆུང་ངི་ནེ་གོ་ནས་སི་ཐོག་ནེ་དཀའ་ལས་པོ་ད་རུང་ང་ཏང་སེལ་མ་ཐུབ་པ་ཨིན་ནོག། གླེ་ནང་ཀར་གིལ་གཉིས་ཀའི་ནང་ང་ཏེ་ནེ་དག་ས་ཚུགས་པ་ཏེ་ནེ་ཡུ་ཊི་གྲུབ་སྟེ་སྟིང་ནེ་चाहे ང་ཏང་ཌིས་ཊྲིཀ་རི་ཀྲུ་ཊམེནཊ་བོརཌ་ཨིན་འགྲོ་ང་ཏང་། उनके मुंह से इस तरह का स्टेटमेंट शोभा नहीं देता। और काउंसिल की एम्पावरमेंट? काउंसिल का, जैसे मैंने बताया, council six schedule में, अगर सिक्स शेड्यूल लागू होता, जितने डिस्ट्रिक्ट बनेगा, रीजनल काउंसिल बनेंगे, उनको सारे इख्तियार मिल जाते हैं। जो अभी इख्तियार है वो तो है ही है, उसके अलावा कानून बनाने का जो हक है अभी तक काउंसिल के पास नहीं है, वो इख्तियार सारा काउंसिल को मिलता है। हमें ये भी मालूम है काउंसिल के पास जो भी पावर है, लेह के काउंसिल के बारे में मैं कहता हूँ, करगिल के बारे में भी हमें जानकारी है कि वो यूटी सेटअप बनने के बाद उनके इख्तियार उनसे छीन ली गई। बहुत सारे इंस्टेंसेस है जो आपके सामने है। एक तो जो हमारा नॉन लैप्सेबल फंडिंग का है, रिक्रूटमेंट का है, उनके पास पूरा रिक्रूटमेंट बोर्ड है, वो कर सकते थे उन्होंने, लेकिन यूटी बनने के बाद उनको नहीं करने दिया या उन्होंने नहीं उसको, अब जो पावर उनके पास था उसको भी इस्तेमाल नहीं किया। तो काउंसिल का जो एम्पावरमेंट है वो सिक्स शेड्यूल में पुख्ता है। और काउंसिल को जो अभी हम ये भी चाहते हैं कि सिर्फ सिक्स शेड्यूल के रूप से ही नहीं, बाकी जो सेक्टर है, जैसे कि प्लानिंग में हो या डिसीजन लेने में हो, फाइनेंशियल पावर का, वो सारा भी काउंसिल को मिले, हम ये भी डिमांड करते हैं। काउंसिल को एम्पावर करने के बारे में आ रही है, सिक्स शेड्यूल के बगैर काउंसिल को ही लैंड, जॉब और बाकी जितने भी डिमांड आप कर रहे हैं, उस तरह की खबरें आ रही हैं, उसको आप कैसे देखते हैं? उसको तो सिक्स्थ शेड्यूल से मुकर जाने के बाद हमारे एमपी साहब हो या सेंट्रल गवर्नमेंट है, उन्होंने ये तजवीज़ हमारे सामने रखा था, हम आपको कॉन्स्टिट्यूशनल सेफगार्ड देंगे, लेकिन सिक्स्थ शेड्यूल के तहत नहीं, किसी और प्रोविजन के तहत। ये हमें मालूम है कि वो पुख्ता सेफगार्ड नहीं होगा। तो जो भी पावर वो कॉन्स्टिट्यूशनल सेफगार्ड के तहत रूह से देना चाहते हैं और प्रोविजन के तहत, उसको हमने दे दिया और एपेक्स ने रिजेक्ट किया है, उसको अभी कभी तस्लीम नहीं करेंगे। हम सिक्स्थ शेड्यूल पर ही अड़े रहेंगे। सर, एपेक्स और केडीए बावजूद हम आपको आश्वासन ये देना चाहते हैं कि आज की मीटिंग में भी ये हुआ है, केडीए और लेह एपेक्स बॉडी के दरमियान जो एकता पूरे लद्दाख यूटी के लोगों के हित में जो बना है, जब तक ये लोगों के हित के लिए हम दोनों का ये एफर्ट जारी रहेगा तो इसमें कोई कमी नहीं आएगी और किसी भी मुद्दे पर हम इसमें दरार आने नहीं देंगे। इसके बारे में आज भी चर्चा हुआ और आइंदा भी हम आपको लोगों को इत्मीनान देना चाहते हैं कि ये सारी एफर्ट जो वो कर रहे हैं, उसको हम ये नहीं करेंगे, होने नहीं देंगे। अगर एमएचए की जानिब से एजेंडा हमें एक्सेप्टेबल होगा तो मीटिंग जारी रहेगी, अगर नहीं होगा तो फिर हम वॉकआउट करेंगे। Sir, MP election नज़दीक है। Last question. क्या केडीए और एपेक्स का एक नुमाइंदा हो सकता है लोकसभा इलेक्शन में? इस बारे में अभी कोई चर्चा नहीं हुआ, ये अभी ज़रूरत भी नहीं हम समझते हैं। ये जब वक्त आएगा तो उसको क्या होगा वो तब। बहुत बहुत शुक्रिया। Thank you.